मते कौन बोली लक्षे टंका पड़े मोरी मुही धबड़ी कंचा डाहा योता जवाई कभी मुगी आलो बली अरे सब तो पड़ी जीवा शांतो गां सेवा करी हेली मु हलिया गां सेवा करी हेली मु हलिया लुगा बोई बोई देखियो भारी उग्र चंडी मुरबाई कोराटी को थाका थाका मोदी शांतो ऊपर जब राखी जाए साली ऊपर जब राखी जाए साली चालू मारो रे मोदी अब जब बजे सबके ससुर घर कराइले साली तू ऐसी टाणी नेले मोते साली तू ऐसी टाणी नेले मोते तोड़े पकाई दिले चटक तोड़ली बस मारे चटक आज्ञा अरे भारी हरे रानी की हरे हरे जो करी की हरे तुमको मारना हमने बारी की हरे छिया अरे कौन मां तू आसवास नमस्कार रे मिता नमस्कार करू छु ओ बारी के से मते मल्ली बाजी डाकिला मां हरे छिया हे ऊपर से आड़ी के डाकू छु अरे किए म से डाकिला जो गोली किया को मारना हमने बारी किया हे ऊपर से डाकी जी हे नहीं बोई छी मानस भाई एडी हां केरे डाकू छ मते रे मल्ली ओ बारी पड़ा छाड़ू बारी आपु छ कि मते कौन बोली लक्षे टंका पड़े मोरी मुही धबड़ी कंचा डाहा योता जवाई कभी मुगी आलो बली हरे जो लिखी हां हरे गाड़ी की हेलो झिया अरे कोन मां तू आसवास बिता काट बड़ बबाउछु हां जो गोरीखिया आई माने गले जो हजान परसे जो भेंडा बाड़ी छा छोटे हां अछंती एते कि आलू हेलो झिया हां हां हेई टुकारा केउ ओ टुकारा हेई तो साफरा होइस हेई एई गाड़ी खाले बेसी हो हां हां छपरा डिरा किए रे तू हेई घाटी रे बिराता तोरी शहर इंडिया तो छंती चाही के अखी मारती रहता काहे करती काली वीर जरा कोले खोली पारुनी कोनी किए हे झिया हनी बारी खे हे न झिया एटी हां मालो बली जाओ आलो मोर छंती प्लसिए हला झिया तोर से किए मोर तसिया छंती आ किए सिए बोले के ना कहन तो आप की जानी जो को लिखा तते मरण हम गाड़ी छा मते पचाचलो मा अले जे मते क्या मरण हो एठी हां एकल जुगरे जाति ओ जाति मान छिकिए से वो हरती एठी हां ओहरी हातरे टंका घोराती कभी कहई मुसवा खाई जा कले खोली पारुली हां के करी छिए खाइला छिया अरे मुस्ता कौन कहो ना एठी हां मानो बली मुका जाओ छी
ହେଲେ ଝିଅ ହଁ ହଁ ତୁ ଲୁଗାପଟା ସଫା କରେ ଏଇଠି ହଁ। ଆରେ ମୁଁ ହେରା ଆଉ କରୁନି ମତେ ହେଲେ ଝିଅ କରେ କିଏ ଗୋଟେ ଆସିଥିଲା କିଏ ଆସିଥିଲେ ତତେ ଖୋଜୁଥିଲା ସିଏ କଣ ଅଛନ୍ତି ସନା ଖୋଜୁଥିଲା ସନା ଏ ସିଏ ଗଣ୍ଡି ମୂଳେ ତାଳ ମନ୍ଦିର ଲୁଗା ସଫା କରୁଛି ତାଳ ମନ୍ଦ ଗୋଟେ ନଗଦ ସଫା କରୁଛି ହଁ ହେଲେ ଝିଅ ନାହିଁ ସେ କହିଲା ମୋ ସ୍ତ୍ରୀ ଆଣି ଲୁଗା ସଫା କରି ଏଠି ପକେଇ ଦେଇକି ଯାଇଛି ଏଇଠି ହଁ ମୁଁ ଯାଉଛି ରେ ଗାଡି ଖେଳ ମୁଁ ହେ ସନା ଆଜ୍ଞା ଆସିଗଲା ଇଏ ମୁଁ କହୁଛି ତ ଧଳା ଘୋଡ଼ା କାହିଁକି ନେଇ ହଁ। ଇଏ ତ ଘୋଡ଼ା ଭଳିଆ ଚଢି ଯାଉଛି ସିଧା ଆରେ ସିଏ କୋଉ ଟ୍ରେନ ଜାଣିଛୁ କୋଉଠି ଧଉଳି ଏକ୍ସପ୍ରେସ এটা গাউলি ট্রেনটা ହେଲେ ଗାଡି ଖିଆ ହେଲେ ତୁ ତ ଲୁଗା ସଫା କରିବା ଲୋକ ବାড়ি ଖାଇ ଫେବର କରୁଛୁ ମୁଁ ଏଠି ଆଙ୍ଗୁଠି ଦିନ ମୁଁ ଲୁଗା ସଫା କରି କାହିଁ ନା ଗାଡି ଛାଡୁଛୁ ମୋର ନା ତୁ ବେକେ ଲଗେଇ ଆଣୁଛୁ ଶାନ୍ତି ତୁ କଣ করে ଛାଡୁଛୁ କି ମୁଁ ତ ନା କିନା କଥା କହୁଛି ନାନୀଙ୍କ ହାତକୁ ବାହାରକୁ ଯୋଉ କରି ଖିଆ ଆଇଲା ଝିଅ କେ ଆମ ଘରକୁ ଯାଇକି ମୁଁ ସମାଧାନ କରିବୁ ନା ଭାଣ୍ଡ ସର୍ବ କରି ହଉ ମନ ଭାଗ ଲୋକ ନିନ୍ଦା କରି ତୁ ଭାବି ଆଜ୍ଞା ସେ ଚିହ୍ନି ପାରିଲା ଆରେ ତତେ କଣ ଥଣ୍ଡା ସାପ କରୁଛି ଚିହ୍ନି ପାରିଲାନି ଆଉ ଚିହ୍ନି ପାରିଲାନି ସେ କଥା କହିଲା ମୋ ଭାଇ ନା ଜଗା ହଁ ଆଉ ଭାଇ ମୋର ମେଳ ହେଇଛୁ ହଁ। ପାଣି କରିଦେବୁ ଦେଖ କେମିତି କରୁଛି ସେଇଠି ଭାଇ ଏମିତି ହଉଛି ଆଉ ଏଇଠି ହଁ। ଚିହ୍ନା ଦେବି ସେ ଖାଲି କଣ୍ଡ କଣ୍ଡ ହଉଛି ହେଲେ ହେଲେ ଚପତି ମଙ୍ଗୁଳି ସେଠି ଡାକ ଲୋକ ମତେ ଧମକ ଦେଲେ ଲୋକ ମତେ ଧମକ ଦେଲେ ବିଳମ୍ବ ତୁ ଜମା ପଶିଲେ ପ୍ରାଣ ବାନ୍ଧବ କୁସୁମର ମାର୍ଜନା କରିବା ଏଇଠି ଶାନ୍ତି ଏଇ ଯୋଉ ଗୁଲିକା ସାଙ୍ଗରେ ପାରି ହବ ଖାଇଲେ ଝିଅ ହଁ ଦେଶୀ ପକେଇକି ଆଇଛି ବୋଧେ ଆଜି ଏଇଠି ମୁଁ ଆଜି ଆକୁ ଛାଡ଼ ପତ୍ର ଦେଇକି ଯାଉଛି ଖାଇଲେ ଝିଅ ହଁ ଛାଡ ମତେ ଦେନା ସେ ଭାସିଯିବ ଭାସିଯିବ ଏଇଠି ମତେ ତ ଛାଡ଼ିକି ଯିବ ଏଇଠି ନହେଲେ ଖାଇଲେ ଦଉଛି ରଖ ଏଇ ନାଇଁ ଲୋ ମାମୁ ମୋର ଏଇଠି ଅଛି ହଁ ଆରେ ସନା ସେ କୋଉଠି ନଜର ପକେଇଛି କି ରେ ଏଇଠି କୋଉଠି ନଜର ପକେଇଛି ମତେ ଦେଖିଆ ଆଉ ଚାଲୁ କୋଉଠି ନଜରଟା ପକେଇଛି ଆରେ ଏଇଠି ତ ମୁଁ ଛିଣ୍ଡା ମାରୁଛି ଆଉ ଏଇଠି ମୁଁ ଯାଉଛି ବାଇକଟାକୁ ଛାଡ଼ିକି ମୁଁ ଆଜି ଯାଉଛି ଆରେ ସନା ଆରେ ଗଲା ଗଲା তুমি ডাকো ডাকো ଗୋଟେ ପତ୍ରକେ ଆସିବ ନା ପଳେଇବ ଛାଡ଼ି ଆରେ ସନା ଆଜ୍ଞା ତୋତେ ଆଶ୍ୱାସନା କରି ଦଉଛି ଏଇଠି ମୁଁ ତ ଜଗନ୍ନାଥକୁ ଛାଡ଼ିକି ଗଲି ଆପଣ ମତେ କଣ ପାଇଁ ଡାକିଲା ଖାଇଲେ ଝିଅ ସେ ପଚାରୁଥିଲା କଣ ପାଇଁକି ଆରେ ଜିନିଷଟା କଣ କହୁନା ସେ ସେମିତି ପାଇଁ ଡାକିଲା ଏଇଠି ଏଇ ଜଗନ୍ନାଥ ପ୍ରକୃତରେ ଗୋଟେ ମାର ଖିଆଟା ହଁ ହଁ ଜଲ୍ଦି ଜଲ୍ଦି ସଫା କରେ ଆଉ ବେଶୀ କାଟିବ ନହେଲେ ଏ ଛାଡ଼ିବା ଧପା ଆମର